ເອົາ ກອດແດ່ ໂອ້ ໃຫ້ເຮັດຫຍັງ? ເຮົາຊິໃຫ້ນຳໄດ້ ຈະໃຫ້ເຮົາກໍໃຫ້ອັນ ໂອ້ຍ ໃຫ້ ເອົາ ຕາກໍຊິໄຫຼ ທາງແມ່ກໍບໍ່ໄດ້ພໍ້ນ້ອງກໍດົນເນາະ ທາງແມ່ກໍ ເພິ່ນກໍມີລູກສີ່ຫ້າຄົນພຸ້ນແຫຼະເນາະ ລ້ຽງມາກໍຈົນໃຫຍ່ຫັ້ນນະ ເຮົາກໍ ບ່າວຈິດກໍຄິດຊີ້ແຫຼະເນາະ ເພິ່ນມີລູກສີ່ຫ້າຄົນ ລ້ຽງເຮົາມາຈົນໃຫຍ່ເນາະ ເຮົາກໍຢາກຊິຕອບແທນເພິ່ນ. ກາບທັກທາຍສະບາຍດີ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງ FC ເບິດສູ່ຄູ່ສູ່ຄົນເດີ. ຍິນດີຕ້ອນຮັບທຸກໆຄົນເຂົ້າສູ່ຊ່ອງຢູທູບຂອງບ່າວຈິດບ້ານໂຄກອີກແລ້ວເນາະພີ່ນ້ອງ. ທັກທາຍສະບາຍດີບັນຍາກາດຕອນສວຍໆເດີ. ຕອນນີ້ກໍເປັນເວລາປະມານ 9 ໂມງເນາະພີ່ນ້ອງເອີຍ. ຫຼັງຈາກທີ່ບ່າວຈິດໄດ້ພາແມ່ໄປຫາເອື້ອຍເນາະ ແລ້ວກະຕອນນີ້ໄດ້ພາມາຫານ້ອງສາວຫຼ້າເນາະ ຢູ່ທີ່ລາມອິນທາເນາະພີ່ນ້ອງເອີຍ. ພາເພິ່ນມາຢ້ຽມມາຢາມທາງນ້ອງສາວເນາະ. ເອົ້າ ສະບາຍດີກ່ອນແມ່ ສະບາຍດີພີ່ FC ອີກຮອບໜຶ່ງ. ສະບາຍດີເດີ. ອັນນີ້ກະນ້ອງສາວເນາະ. ນ້ອງສາວກະຊື່ວ່າແນວໃດ ແນະນຳໃຫ້ພີ່ໆ FC ຮູ້ຈັກແດ່. ຊື່ຈຳປີ. ຊື່ຈຳປີເນາະ ຫຼືວ່າປີໃໝ່ເນາະ ຊື່ເພິ່ນ ເອີ້ນແນວໃດກໍໄດ້ ມີສອງຊື່ເນາະ. ກະຄືບ່າວຈິດກະຕັ້ງໃຈເນາະ ຕັ້ງໃຈກະຄືວ່າຊິພາແມ່ມາຢ້ຽມເພິ່ນນີ້ແຫຼະ ມາຢ້ຽມນ້ອງສາວຫຼ້າເນາະ. ກະຄືເພິ່ນປ່ວຍເນາະ ເພິ່ນປ່ວຍ ເພິ່ນບໍ່ສະບາຍ ເຈີແບບວ່າ ເຈີໂລກໜັກເລີຍກໍວ່າໄດ້ເນາະພີ່ນ້ອງເອີຍນະ. ເປັນປ່ວຍເປັນຫຍັງເກາະ? ເປັນມະເຮັງລັງໄຂ່. ອໍ ຕອນນີ້ເປັນໄລຍະທີສອງແລ້ວ. ເປັນໄລຍະທີສອງເນາະພີ່ນ້ອງເອີຍ. ເປັນໄລຍະທີສອງນີ້ ຖ້າວ່າເຮົາຮັກສາທັນນີ້ ມັນມີໂອກາດທີ່ຈະຫາຍບໍ່? ຫາຍ ແຕ່ວ່າມັນກໍຊິມີໂອກາດກັບມາໄດ້ຄືກັນ. ແລ້ວແຕ່ເຮົາຮັກສາໂຕເອງ. ແບບວ່າມັນຍັງບໍ່ຫາຍຂາດເນາະ? ແມ່ນ ມັນຊິຢູ່ກັບເຮົາຕະຫຼອດເລີຍນີ້. ອໍ ອ່ະ ດຽວຂໍຖາມກ່ອນເນາະ ອັນອາການແລກເລີ່ມນີ້ມັນເປັນຈັ່ງໃດເກາະ? ທ້ອງມັນອືດ ຄັນບໍ່ສັງເກດກໍຄືບໍ່ຮູ້ເລີຍ. ທ້ອງມັນອືດ ແລ້ວກໍກິນເຂົ້າໄດ້ນ້ອຍ. ກິນຈັ່ງໃດກໍກິນໄດ້ໜ້ອຍ ກິນບໍ່ແຊບ. ແລ້ວກໍມີອາການໄອນຳ. ອໍ ໄອແບບຂາດໆ ຫາຍໆ ຫາຍແລ້ວກໍມາເປັນອີກ. ຕອນແລກກໍຄືແບບວ່າບໍ່ຮູ້ເນາະ ກໍຄິດວ່າເປັນອັນທ້ອງອືດທຳມະດານີ້. ແມ່ນ ບໍ່ໄດ້ສັງເກດ ຕົວເອງເລີຍ ກໍເລີຍແບບວ່າບໍ່ໄດ້ໄປຫາຕວດເບິ່ງ. ແມ່ນ ແລະທີນີ້ອາການມັນກໍເລີ່ມໜັກແລ້ວເນາະ. ບໍ່ ຕອນແລກກໍບໍ່ໄດ້ສັງເກດອີ່ຫຍັງ ພໍນອນແລ້ວມັນຄຳເຈີກ້ອນຕົງທ້ອງນີ້ນະ. ອໍ ກໍເລີຍລອງໄປຕວດເບິ່ງ ບໍ່ຮູ້ວ່າມັນເປັນກ້ອນດີຫຼືກ້ອນຮ້າຍເດ້. ແລະທີນີ້ແບບວ່າມັນເປັນກ້ອນ ແລ້ວກໍໄປຕວດເບິ່ງເນາະ. ແມ່ນ ແລ້ວກໍພົບວ່າເປັນໂລກນີ້. ແມ່ນ ເປັນໂລກມະເຮັງ. ອໍ ຕອນແລກໝໍກໍບອກວ່າສ່ຽງເປັນມະເຮັງສູງ. ຈາກເປັນເນື້ອງອກເດ້. ອໍ ຕອນແລກກໍບອກວ່າເປັນເນື້ອງອກ ກໍຄືຕອນນີ້ເປັນໄລຍະທີສອງແລ້ວ. ແມ່ນ ເນາະ. ແຕ່ວ່າກໍຄືໂຊກດີເນາະ ທີ່ເພິ່ນກໍໄດ້ຍັງໄປຮັບການຮັກສາເນາະ. ຕອນນີ້ກໍຄືໄປຜ່າຕັດມາແລ້ວເນາະ. ແມ່ນ ຜ່າຕັດແລ້ວກໍໃຫ້ ຕອນນີ້ໃຫ້ເຄມີບຳບັດຢູ່. ໝໍວາງແຜນໃຫ້ສີ່ເຂັມ ໃຫ້ສີ່ຮອບ. ແບບນອນສີ່ຄືນ. ອໍ ສີ່ຄືນກໍໃຫ້ຢາສາມມື້ ໃຫ້ນ້ຳເກືອອີກມື້ໜຶ່ງ. ເອົ້າ ບາດທີນີ້ ຄ່າຮັກສານີ້ເບິດໄປເທົ່າໃດລະ? ຕອນແລກຕວດເບິ່ງຍັງບໍ່ໄດ້ຜ່າຕັດ ເອີຍ ຜ່າຕັດແລ້ວ ແຕ່ວ່າຍັງບໍ່ໄດ້ໃຫ້ຢານະ ແສນກວ່າ. ຕອນນີ້ໃຫ້ຢາໜ້າຊິຈົບໄປທີ່ 200,000 ກວ່າ. ໂອ້ໂຫ ຄ່າຮັກສາໂລກມະເຮັງບໍ່ທຳມະດາເນາະພີ່ນ້ອງເອີຍ. ແມ່ນ ຄັນໃຜມີປະກັນນີ້ກໍຄືໃຫ້ຕໍ່ເລີຍໄດ໋ ຄັນມີປະກັນນະ. ຢ່າຂາດຈັກດີ້. ອັນນີ້ທາງເຮົາກໍຄືບໍ່ໄດ້ມີປະກັນ. ແມ່ນ ປະກັນຂາດ ບໍ່ໄດ້ຕໍ່ ບໍ່ຄິດວ່າຊິເປັນເດ້. ອໍ ບໍ່ຄິດວ່າຊິມາເຈີໂລກແບບນີ້ເນາະ. ບໍ່ໄດ້ໃຊ້ປະກັນເນາະ ກໍຄືເບິດຄ່າຮັກສາໄປຕອນນີ້ກໍ 200,000 ໄດ້. ເກືອບແລ້ວລະ ໃກ້ຊິຮອດແລ້ວມັ້ງ. ກໍຄືເວົ້າກ່ອນເນາະ ທາງນ້ອງສາວນີ້ກະເພິ່ນມີແຟນເປັນຄົນໄທເນາະ ມີແຟນເປັນຄົນໄທພີ່ນ້ອງເອີຍ. ຕອນນີ້ຮັກສາຢູ່ທາງຝັ່ງໄທ ຕອນນີ້ກໍໄດ້ເນາະ ກໍຄືທາງເພິ່ນກະຊິກັບບ້ານກະຍາກເນາະ. ຍາກ ຍາກເງິນຄຳນີ້ແຫຼະ. ຕອນນີ້ກໍໄປ ຮັກສາຕົວເອງເບິດແຫຼະເນາະ ປິ່ນປົວຕົວເອງ. ແລະ ອາການຕອນນີ້ເປັນຈັ່ງໃດ? ດີຂຶ້ນແລ້ວບໍ່? ດີຂຶ້ນຫຼາຍແລ້ວ. ບໍ່ມີອາການອີ່ຫຍັງ ແຕ່ວ່າອາດຊິມີຜົນຂ້າງຄຽງຈາກຢາແດ່ຈັກໜ້ອຍໜຶ່ງ ກໍມີອາການອ້ວກ ວຽນຫົວ ເພຍ ແລ້ວກິນເຂົ້າໄດ້ໜ້ອຍ ຊ່ວງແລກໆໃດ໋ ຄັນກິນນ້ຳຫຼາຍໆ ພະຍາບານກໍຊິບອກວ່າມັນຊິຂັບຢາອອກ. ຕອນນີ້ກໍຄືແບບວ່າດີຂຶ້ນແດ່ໜ້ອຍໜຶ່ງເນາະ. ແມ່ນ ດີຂຶ້ນແລ້ວ ກິນເຂົ້າໄດ້ຫຼາຍແລ້ວດຽວນີ້. ແຕ່ວ່າກໍຍັງຜອມຄືເກົ່າ. ເປັນຄົນນ້ອຍໆ ຈ່ອຍໆ ແຕ່ເກົ່າເນາະ. ທາງແມ່ກໍບໍ່ສະບາຍ ແມ່ກໍໄດ້ເນາະ ມີແຕ່ແນວເປັນ ມີແຕ່ຜູ້ເປັນເນາະ. ທາງແມ່ກໍເປັນໂລກປອດເນາະແມ່. ເປັນໂລກປອດ ເປັນໂລກປອດແບບໄອເນາະ. ໂລກປອດ ເປັນໂລກຄວາມດັນ ໂລກມັນກະເພາະ. ເປັນຫຼາຍໂລກ ທັງລວມຫຼາຍໂລກ. ແມ່ກໍບໍ່ສະບາຍເນາະ ນ້ອງສາວກໍບໍ່ສະບາຍນະ ກະຈິດກໍເລີຍ ໃນເມື່ອນ້ອງສາວເນາະ ແບບວ່າບໍ່ສະບາຍ ອາການແບບວ່າເຈີໂລກຮ້າຍແບບນີ້ ເຮົາກະມີເງິນຈັກໜ້ອຍໜຶ່ງ ກໍພາແມ່ມາທ່ຽວກຸງເທບ ແລ້ວກະພາມາຢ້ຽມມາຢາມນ້ອງ ພາມາໃຫ້ກຳລັງໃຈນ້ອງເນາະ. ໄດ້ເປັນແລ້ວກະ ມັນກະຕ້ອງຫາຍຫັ້ນແຫຼະເນາະ. ແລ້ວຂໍຖາມແດ່ ຄ່າຮັກສານີ້ເອົາມາແຕ່ໃສ ຄືວ່າຫຼາຍແທ້? ຍ່າຊ່ອຍ ຍ່າເອົາໃຫ້. ອໍ ຍ່າກໍຄືທາງແມ່ຂອງ ແຟນ ແຟນຂອງນ້ອງສາວຫຼ້ານີ້ເນາະ ນ້ອງປີໃໝ່ນີ້ແຫຼະ. ກໍຄືບ່າວຈິດກໍຕ້ອງຍອມຮັບອັນນ້ຳໃຈລາວຢູ່ເດ້ເນາະ. ນ້ຳໃຈແນວໃດ ເພິ່ນກໍຄື ເພິ່ນຊ່ອຍຕະຫຼອດ ເພິ່ນຊ່ອຍຕະຫຼອດ ຈິບຍື່ນມາຊ່ອຍຕະຫຼອດເນາະ. ແມ່ນ ແຕ່ວ່າລາວກໍຊິເປັນຄົນແບບປາກຮ້າຍແຕ່ໃຈດີແນວນີ້ນະ. ແຕ່ວ່າກໍຕ້ອງອັນທົນແດ່ ທົນນະບໍ່ນີ້. ປາກຮ້າຍແຕ່ວ່າກໍໃຈດີ ຄອຍຫຍິບຍື່ນຊ່ອຍເຫຼືອເນາະ. ຖ້າວ່າບໍ່ໄດ້ລາວກໍຄືຈັກຊິເອົາ ແມ່ນ ຈັກຊິເອົາເງິນໃສມາຮັກສາ ເພາະວ່າທາງແມ່ກໍບໍ່ມີ ທາງບ່າວຈິດກໍບໍ່ມີຄືກັນເນາະ. ກໍຕ້ອງນັບຖືນ້ຳໃຈລາວຢູ່ເນາະ ລາວກໍຊ່ອຍຕະຫຼອດເນາະ ລາວກໍຮັກແພງຢູ່ຫັ້ນນະ. ກໍຄື ກໍຂໍໃຫ້ຜ່ານພົ້ນໄປ ຂໍໃຫ້ຫາຍ ຂໍໃຫ້ເຊົາໄວໆເນາະ. ພາທາງແມ່ມາຢ້ຽມມາຢາມນຳກໍໄດ້ ມື້ນີ້ກໍໄດ້. ຂອບໃຈເດີ ມາໃຫ້ກຳລັງໃຈກັນເນາະ ພີ່ນ້ອງເອີຍ. ມື້ວານນີ້ເນາະ ມື້ວານນີ້ບ່າວຈິດໄດ້ພາແມ່ໄປທ່ຽວ ກະມີອັນແມ່ເນາະ ແມ່ FC ເພິ່ນຊື່ວ່າແມ່ບົງກົດເນາະ ບົງກົດ ເພິ່ນເຫັນວ່າແມ່ນີ້ໃສ່ເສື້ອໂຕເກົ່າຫຼາຍເນາະ. ບໍ່ແມ່ນມີແຕ່ແມ່ບົງກົດດອກເພິ່ນເນາະ ມີຫຼາຍຄົນຢູ່ ມີພີ່ FC ຫຼາຍຄົນຢູ່ ເພິ່ນຄອມເມັນມາວ່າ ບ່າວຈິດ ອັນມາໄທແລ້ວກະພາແມ່ໄປຫາຊື້ເສື້ອງາມໆໃສ່ແດ່ເນາະ. ບ່າວຈິດກະບໍ່ມີເງິນເນາະ ຖືເງິນມາກະບໍ່ຫຼາຍ ຢ້ານບໍ່ມີອັນຄ່າເດີນທາງກັບແດ່ກັບບາດນີ້ເນາະ ກໍເລີຍແບບວ່າບໍ່ໄດ້ຊື້ໃຫ້ເພິ່ນ. ແຕ່ວ່າທາງແມ່ບົງກົດ ບົວເຫຼົາເນາະ ເພິ່ນກະໄດ້ແບບວ່າ ອັນໂອນເງິນມາໃຫ້ທາງບ່າວຈິດເນາະ ໃຫ້ພາແມ່ໄປຊື້ເສື້ອງາມໆ ໂສ້ງງາມໆໃສ່ ກະຈຳນວນເງິນ 1000 ບາດນະ. ບ່າວຈິດກໍຕ້ອງຂໍຂອບບຸນຂອບຄຸນເພິ່ນຫຼາຍໆເດີເນາະ ຂໍຂອບໃຈຫຼາຍໆ. ເອົ້າແມ່ ຂອບໃຈເພິ່ນແດ່. ດຽວເອົາໄມໃຫ້ກ່ອນ. ຈັ່ງໃດກະຝາກຂອບຄຸນທາງແມ່ບົງກົດແດ່ ເພິ່ນໄດ້ຝາກເງິນມາໃຫ້ເຈົ້າໄປຊື້ເສື້ອຜ້າ ຈຳນວນເງິນ 1000 ບາດ. ຂອບຄຸນເພິ່ນແດ່ ອວຍພອນໃຫ້ເພິ່ນແດ່. ຂອບຄຸນແມ່ບົງກົດ ອັນມາໃຫ້ຊື້ເສື້ອຜ້າອັນໃສ່ໃໝ່ ຂອບຄຸນຫຼາຍໆເດີ ໃຫ້ຮັ່ງໃຫ້ມີເດີ. ຂອບຄຸນຫຼາຍໆ ໃຫ້ຮັ່ງໃຫ້ມີ ໃຫ້ຂຶ້ນໃຫ້ເກີນ. ກໍຈັກຄວາມເວົ້າ ເວົ້າບໍ່ຢາກເປັນເນາະ ເພິ່ນກໍໄດ້ ອວຍພອນອວຍຫຍັງກໍບໍ່ຢາກເປັນ ທາງແມ່ກໍໄດ້ເນາະ. ບໍ່ຢາກເປັນແລ້ວ ບໍ່ເຄີຍເວົ້າຈັກເທື່ອເນາະ. ກໍຕ້ອງຂໍຂອບຄຸນເພິ່ນຫຼາຍໆເນາະ ທີ່ເພິ່ນໄດ້ເຫັນແມ່ໃສ່ເສື້ອໂຕເກົ່າຫຼາຍມື້ແລ້ວ ເພິ່ນວ່າ ຝາກມາໃຫ້ແມ່ໄປຊື້ເສື້ອໃໝ່ໃສ່ແດ່ ເພິ່ນວ່າເນາະ. ບ່າວຈິດກະຊິພາເພິ່ນໄປຊື້ມື້ນີ້ແຫຼະເນາະ ກ່ອນຈະເດີນທາງກັບບ້ານກະອີກປະມານສອງສາມມື້ນີ້ແຫຼະ ຊິພາເພິ່ນກັບ. ແຕ່ວ່າບ່າວຈິດຊິເອົາໃຫ້ເພິ່ນຊື້ເສື້ອຜ້ານີ້ປະມານ 500 ເນາະ ກະຄືເອົາມາແບ່ງໃຫ້ທາງນ້ອງສາວແດ່ 500 ເນາະ ກະຄືພໍໄດ້ເປັນຄ່າ ຄ່າໄຟ ຄ່ານ້ຳ ຄ່າຫ້ອງ ຄ່າຢູ່ຄ່າກິນນີ້ແຫຼະ ກໍບໍ່ຫຼາຍເນາະ. ກໍຕ້ອງຂໍຂອບຄຸນແມ່ເພິ່ນເນາະ ແມ່ບົງກົດ ບົວເຫຼົາເນາະ ໃຫ້ທາງນ້ອງສາວໄວ້ຊື້ຢູ່ຊື້ກິນ. ເກັບໄວ້ໂລດ. ຮັບໄວ້ໂລດ. ເປັນຫຍັງ? ມີຢູ່. ມີຢູ່ກະເອົາໄວ້ຊ່ອຍ ຊ່ອຍກັນເອົາ. ໂອ້ຍ ແມ່ຂອບຄຸນນະ. ເອົາໂລດ ເອົາໂລດ. ເອົາແມ່ ເອົາໃຫ້. ເອົາແມ່ນກັບເຮືອນ ຈັກໜ້ອຍກັບບໍ່ຮອດ. ເອົາໂລດ ມີຢູ່ນີ້ ຊິພາແມ່ໄປຊື້ ກະມີຢູ່ດອກ. ແຕ່ພໍ່ກໍໃຫ້. ເອົາໄວ້ໃຫ້ຫຼານກໍໄດ້ ເອົາໃຫ້ຫຼານນ້ອຍ. ຮັບໄວ້ໂລດ. ຂອບໃຈເດີ. ນີ້ກໍຕ້ອງຂໍຂອບຄຸນຫຼາຍໆເດີເນາະ ທາງແມ່ບົງກົດ ບົວເຫຼົາເນາະ ເພິ່ນໄດ້ຝາກເງິນມາໃຫ້ທາງແມ່ຫັ້ນແຫຼະເນາະ ໄປຊື້ເສື້ອຜ້າເນາະ. ບ່າວຈິດກະເຫັນວ່າທາງນ້ອງສາວກະປ່ວຍບໍ່ສະບາຍເນາະ ກໍເລີຍແບ່ງມາໃຫ້ທາງເພິ່ນໄດ້ຊື້ຢູ່ຊື້ກິນ ເອົາໄວ້ໃຫ້ຫຼານນ້ອຍຫັ້ນແຫຼະເນາະ. ຕອນນີ້ກະກຳລັງໄປໂຮງຮຽນເນາະ ເພິ່ນກະມີລູກໜຶ່ງຄົນເນາະ ທາງນ້ອງສາວກະ ບ່າວຈິດກະມີຢູ່ດອກເນາະ. ໃຫ້ແມ່ກະ 500 ຊື້ເສື້ອຜ້າເນາະ ກະມີຢູ່ ພໍໄດ້ໃຊ້ ພໍໄດ້ຈ່າຍ ພໍໄດ້ມີຄ່າລົດກັບບ້ານຢູ່ເນາະ. ກະປະມານນີ້ເນາະ ພີ່ນ້ອງ ມາຖາມໄຖ່ອາການທາງນ້ອງສາວ. ບ່າວຈິດພາແມ່ ຕັ້ງໃຈພາແມ່ມາ ກະຕັ້ງໃຈພາມາຢ້ຽມນ້ອງສາວນີ້ແຫຼະເນາະ. ຕອນນີ້ກະຄືຜົມນີ້ກະຄືຫຼົ່ນເບິດແລ້ວ. ຫຼົ່ນແລ້ວ ໂກນເບິດແລ້ວ. ໃຫ້ຢາເນາະ. ແມ່ນ. ໃຫ້ຢາ ເຂົາເອີ້ນວ່າຫຍັງ ຄີໂມບໍ່? ແມ່ນ ຄີໂມ. ໃຫ້ຢາຄີໂມ ມັນກະຢາແຮງເນາະ ຢາແຮງມັນ ຜົມຫຼົ່ນເບິດ. ຕອນນີ້ກະເພິ່ນກະນັ້ນຢູ່ເນາະ ໂກນອອກເບິດແລ້ວເນາະ. ມັນຫຼົ່ນເນາະ. ມັນຫຼົ່ນ. ກະຂໍໃຫ້ດີໃຫ້ເຊົາໄວໆເນາະ ຂໍໃຫ້ຫາຍໄວໆ. ອັນນັ້ນກະເກັບໄວ້ເປັນນ້ຳຈິດນ້ຳໃຈ ໃຫ້ແນວໃດ ໃຫ້ມີກຳລັງໃຈ ໃຫ້ສູ້ຕໍ່ໄປ. ເອົາແມ່ ໄອກ່ອນ. ເອົາ ອວຍພອນໃຫ້ນ້ອງສາວແດ່ ໄດ້ມາເດ້ ໃຫ້ກຳລັງໃຈນ້ອງແດ່. ແມ່ກໍອວຍພອນເປັນ ເອົາດີໃຫ້ເຊົາເດີ. ບໍ່ທັນໄດ້ ເອົາ ເວົ້າໃຫ້ດີໃຫ້ເຊົາໄດ້ມາ. ດີໃຫ້ເຊົາໄດ້ມາເດ້. ແຕ່ກໍເວົ້າໄດ້ ຈັກປີແລ້ວ ເອົາ ຈັກປີອະທີ່ບໍ່ໄດ້ພໍ້ໜ້າພໍ້ຕາກັນນີ້ນະ? 3-4 ປີແລ້ວ ພຸ້ນ. ຄືນ້ອງສາວກະມາວ່າມາເຮັດງານຢູ່ໄທເນາະ ມາເຮັດງານຢູ່ໄທກະມາໄດ້ແຟນເປັນຄົນໄທເລີຍເນາະ. ມັນຊິກັບອີ່ຫຍັງ ມັນກະຊິຍາກຫຍັງຫຼາຍໆຢ່າງຫັ້ນແຫຼະ ກະບໍ່ໄດ້ພົບ ບໍ່ໄດ້ພໍ້ ບໍ່ໄດ້ເຈີກັນເນາະ ພໍ້ໜ້າພໍ້ຕາກັນກະ 4 ປີ 5 ປີໄດ້ບໍ່? ເທົ່າໃດວະ 3 ປີ 4 ປີນີ້ເນາະ. ກໍຖືວ່າດົນເຕີບໄດ໋ເນາະ. 3 ປີ 4 ປີນີ້. ຊິໄຫ້ ຊິໄຫ້ ໄຫ້ເຮັດຫຍັງ? ກອດແດ່. ໂອ້ ໄຫ້ເຮັດຫຍັງ? ເຮົາຊິໄຫ້ນຳໄດ້. ຢາກໄຫ້ເຮົາກໍໄຫ້. ໂອ້ຍ ໄຫ້ ນ້ຳຕາກໍຊິໄຫຼ. ໄຫ້ຊ່າງເກັ່ງຢູ່ເຈົ້າ ລ້ຽງລູກມາໄດ້ຫ້າຄົນແລ້ວເນາະ. ຕົກນ້ຳ ຖ້າໄຫ້ເຮົາກໍຊິໄຫ້ນຳເນາະ. ກະທາງແມ່ກໍບໍ່ໄດ້ພໍ້ນ້ອງກໍດົນເນາະ. ທາງແມ່ກະ ເພິ່ນກໍມີລູກສີ່ຫ້າຄົນພຸ້ນແຫຼະເນາະ ລ້ຽງມາກໍຈົນໃຫຍ່ຫັ້ນນະ. ເຮົາກະ ບ່າວຈິດກະຄິດຊີ້ແຫຼະເນາະ ເພິ່ນມີລູກສີ່ຫ້າຄົນ ລ້ຽງເຮົາມາຈົນໃຫຍ່ເນາະ ເຮົາກະຢາກຊິຕອບແທນເພິ່ນ. ຢາກຕອບແທນ ຄືພາແມ່ມາຫາທ່ຽວແມ່ເນາະ. ເວົ້າບໍ່ອອກເລີຍ. ພໍແລ້ວ. ມື້ນີ້ກະຄວາມຝັນຂອງບ່າວຈິດກະເປັນຈິງແລ້ວເນາະ ພາແມ່ມາທ່ຽວ ມາຕອບແທນບຸນຄຸນເພິ່ນເນາະ ທີ່ເພິ່ນລ້ຽງມາຈົນໃຫຍ່. ມາກັບຄຸນແມ່ເດີ. ຂອບໃຈເດີ ມາຫາແມ່ ມາຫາເຮົາຕັ້ງໄກ ມາຈາກບ້ານພຸ້ນ ນັ່ງລົດກໍເມື່ອຍ. ເພິ່ນກໍຍັງອົດທົນມາເນາະ ນັ່ງລົດມາບັກໄກ. ກະອັນນີ້ກໍຄືນ້ຳຕາແຫ່ງຄວາມດີໃຈເນາະ ບໍ່ໄດ້ພໍ້ກັນກະດົນເນາະ. ເວົ້າຫຼາຍກໍມີແຕ່ຊິພາກັນໄຫ້ບັດນີ້. ຕາໄຫຼບັດນີ້. ເນາະ ກະມີປະມານນີ້ເນາະພີ່ນ້ອງເອີຍ. ເວົ້າຫຼາຍກະມີແຕ່ຊິໄຫ້ ມານັ່ງໄຫ້ໃສ່ກັນນີ້ແຫຼະບັດນີ້. ກະເປັນກຳລັງໃຈໃຫ້ສູ້ໆເດີ ໃຫ້ດີໃຫ້ເຊົາໄວໆ ທັງນ້ອງສາວກໍໄດ້. ປ່ວຍ ສູ້ໆ ສູ້ໆ ໃຫ້ກຳລັງໃຈກັນນີ້ແຫຼະເນາະ ຮັກແພງກັນນີ້ແຫຼະ. ພໍເນາະ ສ່ຳນີ້ເນາະ. ວ່າຫຼາຍກໍມີແຕ່ ຊິໄຫ້. ເວົ້າບໍ່ອອກແລ້ວບັດນີ້ພີ່ນ້ອງເອີຍ. ກໍມາຖາມໄຖ່ອາການນ້ອງສາວເນາະ ວ່າຕອນນີ້ເປັນຈັ່ງໃດ. ອາການເພິ່ນກໍໄດ້ໄປຮັກສາມາແລ້ວເນາະ ໄປຜ່າຕັດມົດລູກອອກແລ້ວ. ຕອນນີ້ກໍມີແຕ່ລະວັງເລື່ອງການຢູ່ການກິນເນາະ. ແມ່ນ. ໃຫ້ລະມັດລະວັງເລື່ອງປາແດກປາລ້າ ຂອງໝາກຂອງດອງ. ເພິ່ນກໍໄປຜ່າຕັດອອກ ຈັກເດືອນລະ? 2 ເດືອນນີ້ແລ້ວ. ຜ່າຕັດອອກ ຜ່າຕັດຕອນ 2 ເດືອນນີ້ເນາະ. ຕອນນີ້ກະມີແຕ່ວ່າຄອຍໃຫ້ກຳລັງໃຈກັນເນາະ ກຳລັງໃຈສຳຄັນທີ່ສຸດແລ້ວຕອນນີ້ເນາະພີ່ນ້ອງ. ເມື່ອເຈີບັນຫາມັນກໍຕ້ອງມີທາງອອກເນາະ ມັນກໍຕ້ອງເຊົາຕ້ອງຫາຍຫັ້ນແຫຼະເນາະ. ໂອເຄເນາະ ວ່າຫຼາຍກະຊິພາກັນ ເວົ້າມາກັນ. ໂອເຄເນາະ ກ່ອນອື່ນກໍຕ້ອງຂໍຂອບຄຸນທາງແມ່ບົງກົດຫຼາຍໆເນາະ ທີ່ເພິ່ນໄດ້ຝາກເງິນມາໃຫ້ເຮົາເນາະ ພໍໄດ້ຝາກເງິນໃຫ້ແມ່ວ່າຊັ້ນຊະເນາະ ໃຫ້ແມ່ຊື້ເສື້ອຜ້າເນາະ. ດຽວຕອນແລງຊິພາເພິ່ນໄປຊື້ເນາະ ຈິດກະມາແບ່ງໃຫ້ທາງນ້ອງແດ່ເນາະ ເພາະວ່າຈິດກະພໍມີຢູ່ ພໍໄດ້ຊື້ໃຫ້ທາງແມ່ຢູ່ຫັ້ນນະເນາະ. ໂອເຄ ພີ່ນ້ອງເອີຍ ເວົ້າຫຼາຍຢ່າງຫ່າງຄລິບນີ້ກໍໄດ້ ຈັ່ງໃດກໍຝາກເປັນກຳລັງໃຈໃຫ້ທາງນ້ອງສາວ ແລ້ວກໍຝາກເປັນກຳລັງໃຈໃຫ້ບ່າວຈິດ ແລ້ວກໍທາງແມ່ນຳເດີເນາະ. ຝາກເປັນກຳລັງໃຈ ຝາກກົດໄລກົດແຊ ກົດຕິດຕາມ ແລະທີ່ສຳຄັນກໍຝາກເບິ່ງໂຄສະນາໃຫ້ບ່າວຈິດແດ່ເດີ ເພື່ອຊິໄດ້ມີກຳລັງໃຈເນາະ ໃນການຖ່າຍທຳຄລິບຕໍ່ໆໄປນັ້ນເອງເນາະພີ່ນ້ອງ. ໂອເຄ ສຳລັບຄລິບນີ້ກໍຊິໄດ້ຂໍຕົວເອີ່ຍຄຳວ່າສະບາຍດີ ຂໍຕົວລາໄປກ່ອນເດີ ບາຍບາຍ.